କହିହେବା। ହଁ, ପଚରାମା। ଆଚ୍ଛା, ଏବେ ଗୁଟେ ମା, ମିଶନ ଶକ୍ତି ମା ଆମକୁ ଗୁଟେ କୋଶ୍ଚିନ୍ଟା ପଚରାଲେ, ଯେନ୍ଟା କି ମିଶନ ଶକ୍ତି ଗଠନ କରିଛେ କିଏ? କିଏ କରିଛେ ବୋଲି ଆପଣ? ନବୀନ ପଟ୍ଟନାୟକ, ନବୀନ ପଟ୍ଟନାୟକ, ନବୀନ ପଟ୍ଟନାୟକ କରିଛନ୍। ମିଶନ ଶକ୍ତି ନବୀନ ପଟ୍ଟନାୟକ। ବୁଢ଼ା ବୁଢ଼ୀ ନି ଅଛ କେଁ? ମିଡିଆ ନ କହ ଯେ କିନି, ପାସବୁକ୍ରେ ପଇସା ନେଇ ଆମେ ହାତେ ଦେବ। ହଁ, 15,000 ଲେଖା ଯେନ୍ ଦଉଛନ୍, 15,000 ଦେଇଛନ୍, ତିନିଟା ବାହାଘର, ଦୁଇଟା ବାହାଘର ମାନେ। ହେ ନାନୀ। ଆପଣ କେନ୍ ରହିଥିଲେ? ଆପଣଙ୍କର ଗ୍ରୁପର ନାଁ କାଣା? କେତେ ଜଣ ଅଛନ୍? ଆପଣଙ୍କର ଅଭିଯୋଗ କାଣା ଅଛି? ରୁହ, ରୁହ, ଆସ, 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 କୁହ, କୁହ, ଭଲ ହେବା ନାନୀ। ଅଭିଯୋଗ କେନ୍ତା? ଆସ ନା, ନାନୀ, ନାନୀ, ଆସ, କୁହ। କିଏ ମାଗୁଛନ୍ତି? ସେ ପଇସା ସେ ବ୍ୟାଙ୍କକେ ଗଲେ। ରୁହ, ରୁହ। ଆପଣ ନିଶ୍ଚୟ ଯେନ୍ଟା କି ମିଶନ ଶକ୍ତି ମା ମାନଙ୍କର ବୁଢ଼ା ବୁଢ଼ୀ ଭତ୍ତା। ଆପଣ ଅଭିଯୋଗ କାଣା? ଯେନ୍ମାନେ ଦେଇ ନି ପାରବା, ସେମାନେ ହାତେ ହାତ୍ ନେଇ ଦଉନ୍। ଆପଣ ତ ଆଜି ଭିକେ ପାର୍କ ସାର୍କୁ ଦେଖବାର୍ କେ ଆଇଥିଲେ, ଆପଣ ଅଭିଯୋଗ ଦେଲେ କି ନାଇଁ? ସାଙ୍ଗେ ସାଙ୍ଗେ ତ ବୋଲେ, ଆମେ ତ ପୁରା ଲାଷ୍ଟ ଥିଲୁ। ଆସିଥିଲେ ଫୋନ୍। ଆପଣ ଯେନ୍ ଭତ୍ତାଟା ନେବାର୍ ଲାଗି ଆଇଥିଲେ, ସେ ଭତ୍ତା ମିଳି ପାରିଲେ? ଭତ୍ତା ଯେନ୍ଟା କି ଭିକେ ପାର୍କ ସାର୍ ଦେଇଛନ୍, ସେ ଭତ୍ତା ଶୁଣିଛନ୍? ସେ ଭତ୍ତାଟା କାଁ କହିଲେ? ଯେନ୍ ମା ମାନେ, ବାପା ମାନେ, ଭାଇ ମାନେ ପଙ୍ଗୁ ହେଇଯାଇଛନ୍, ସେମାନେ ଭିତରେ ଅସୁବିଧା ହଉଛନ୍, 15 ଥର ବ୍ୟାଙ୍କକେ ଆସୁଛନ୍, ଅଟୋରେ ଆଉଛନ୍, ଅଟୋ ଭଡ଼ା କରି ତାଙ୍କର ବନା ବୁଲା କରି କିଛି ପାଇବାର୍ ନି। ବୁଲେ ଆଉଛନ୍ ଯେନ୍ ମାନେ, ସେମାନେ କେନ୍ତା କରି ପାଇବେ? ହାତେ ହାତ୍ ପାଇବେ ଆମର ସେଟା। ଦେଖୁନ୍, ଆପଣମାନେ ନିଶ୍ଚୟ ଭାବେ ଶୁଣି ପାରୁଥିଲେ, ପୁରା ହ୍ୟାଣ୍ଡ ଟୁ ହ୍ୟାଣ୍ଡ ସେ ମା'ଟା ଭତ୍ତା ପାଇବାର୍ ଲାଗି ଅଭିଯୋଗ କରୁଛନ୍। ଆମର ସେଥିରେ ଅଛନ୍ ଗୁଟେ ମ୍ୟାଡ଼ାମ୍। କେତେ ଜଣ ଅଛନ୍ ଆପଣ? ଆପଣ ଅଭିଯୋଗ ଦେଲେ, କିଛି ବାର୍ତ୍ତା ଶୁଣନ୍ତୁ। ବର୍ତ୍ତମାନ ଏବେ ତ ଭିକେ ପାଣ୍ଡିଆନ ସାର୍ କହିଲେ ଯେ 5T ଖୁସି ବାଜି ନେଇଥିଲେ। ମିଶନ ଶକ୍ତି ଗଠନ କରିଛେ କିଏ ବୋଲୁଥିଲେ? ଆପଣ କିଏ କହୁଛନ୍ତି? ନବୀନ ସାର୍ ଜାଣିଲେ। ଧନ୍ୟବାଦ।